ມາທຸກຄົນ ມື້ນີ້ໄປທ່ຽວນຳກັນທີ່ຕະຫຼາດນັດເດີ ຕະຫຼາດນັດທີ່ປະຕູກຸງເທບເດີທຸກຄົນ. ສະຖານທີ່ກໍຈະມີໃຫ້ນັ່ງ ເລືອກໃຫ້ນັ່ງໄດ້ເລີຍ ຕາມໃຈມັກເລີຍ. ຕອນນີ້ບອກໄດ້ເລີຍເດີວ່າຄົນແໜ້ນຫຼາຍເດີ ໃນຊ່ວງທີ່ຄົນມາຫຼາຍທີ່ສຸດ ໃນຊ່ວງປະມານ 2 ເຖິງ 3 ທຸ່ມ. ສຳລັບສາຍທີ່ມັກປາຕີ້ ຫຼືວ່າມັກກິນອະໄລຈຸບໆຈິບເນີ້ຍ ມາທີ່ນີ້ເລີຍ. ກັບແກ້ມກໍຈະມີໃຫ້ເລືອກມາກມາຍຕາມໃຈຊອບເລີຍທຸກຄົນ. ເໝາະສຳລັບຄົນທີ່ມັກເດີນກິນໄປເລື້ອຍໆ. ຖ້າໃຜສົນໃຈກໍສາມາດມາໄດ້ເດີ. ພະຫົນໂຍທິນ ແຍກ ກພອ ລົງຈາກບັນໄດເລື່ອນກໍເປັນຕະຫຼາດເລີຍ. ເລີຍຕະຫຼາດຍິ່ງຈະເລີນມາຈັກໜ້ອຍ ອອກທາງລຳລູກກາເດີ. ເມນູນີ້ບອກເລີຍວ່າແຊບຄັກ. ຜູ້ຄົນນີ້ບໍ່ຄ່ອຍຫຼາຍປານໃດ ເປັນວັນທຳມະດາ. ຖ້າເປັນວັນເສົາອາທິດ ຄົນຈະຫຼາຍກວ່ານີ້ອີກເດີ. ຕະຫຼາດແຫ່ງນີ້ບອກເລີຍເໝາະສຳລັບສາຍປາຕີ້ ແລະ ສາຍເດີນເປໄປເລື້ອຍໆ. ບັນຍາກາດກະໂອເຄດີຢູ່. ອາຫານການກິນມີພຽບເລີຍ ແມ້ແຕ່ວ່າຜົນລະໄມ້ກໍມີຄົບ. ການສັນຈອນໄປມາກໍສະດວກ ສາມາດນັ່ງລົດໄຟຟ້າມາໄດ້ເລີຍ. ມາລົງທີ່ແຍກ ຄປອ ຈະຕົງຈຸດກັບຕະຫຼາດພໍດີເລີຍ. ລົງຈາກສະຖານີລົດໄຟກໍຈະເປັນຕະຫຼາດພໍດີເລີຍທຸກຄົນ. ເມນູແຕ່ລະເມນູນີ້ແຊບຄັກ ມີເນື້ອຍ່າງ ມີໝູຍ່າງໃຫ້ເລືອກມາກຫຼາຍມາກມາຍເລີຍເດີ.